Assalamu alaikum warahmatulláhi wabarakátuhu. BFE eskulor torfóttu onorá beggúnore zanai salam. Onoráre aijja foraiyum de ပထမတန်း မြန်မာစာ ဖတ်စာ 18. Lase krang. လများကို အစဉ် စိတ်ချမ်းစွာ ထားရမည်။ ညစ်ပတ်သော လက်ဖြင့် အစာမစားရ။ အငြိုက်အကြင်နာ ရောဂါပိုးများ ပါသွားလိမ့်မည်။ ထိုအခါ ရောဂါရတတ်သည်။ အစာကို မကိုင်မီ လက်ကို စင်အောင် ဆေးပါ။ အိပ်ရာဝင်ချိန်တွင် လက်ဆေးရန် မမေ့နှင့်။ ယလျှင် ညစ်ပတ်သော လက်ဖြင့် မခုတ်ရ။ အနာဖြစ်တတ်သည်။ Lase krang. လများကို အစဉ် စိတ်ချမ်းစွာ ထားရမည်။ ညစ်ပတ်သော လက်ဖြင့် အစာမစားရ။ အငြိုက်အကြင်နာ ရောဂါပိုးများ ပါသွားလိမ့်မည်။ ထိုအခါ ရောဂါရတတ်သည်။ အစာကို မကိုင်မီ လက်ကို စင်အောင် ဆေးပါ။ အိပ်ရာဝင်ချိန်တွင် လက်ဆေးရန် မမေ့နှင့်။ ယလျှင် ညစ်ပတ်သော လက်ဖြင့် မခုတ်ရ။ အနာဖြစ်တတ်သည်။ Lase krang. Lase krang mani át duwa. လများကို át ókkolore, အစဉ် စိတ်ချမ်းစွာ nitti foriskar goríyore, ထားရမည် raká foribó. ညစ်ပတ်သော လက်ဖြင့် hosora áte, အစာမစားရ hána hái no fare. အငြိုက်အကြင်နာ hosora bísara de, ရောဂါပိုးများ biyaramor fuk ókkol, ပါသွားလိမ့်မည် gólibou goi. ထိုအခါ hé ottót, ရောဂါရတတ်သည် biyaram óibo. အစာကို hánare, မကိုင်မီ no dóitte, လက်ကို စင်အောင် ဆေးပါ။ Átore foriskar ófan gorí dúi felo. အိပ်ရာဝင်ချိန်တွင် bisánat zaibar cót, လက်ဆေးရန် မမေ့နှင့် át duite búli no zaiyó goi, forái no felaiyó. ယလျှင် utaile, ညစ်ပတ်သော လက်ဖြင့် hosora áte, မခုတ်ရ uñçi no fare, အနာဖြစ်တတ်သည် gá óibo. Ebela လေ့ကျင့်ခန်း saiyum. လေ့ကျင့်ခန်း။ အောက်ပါ စကားလုံးတို့ကို ကျက်မှတ်ပါ။ Lamattú asé dé sekalún ókkolóre foró. စိတ်ချမ်း foriskar. အငြိုက်အကြင် hosora. ရောဂါ biyaram. အောက်ပါ ကွက်လပ်များကို ဖြည့်ပါ။ Lamattú asé dé kual ókkolóre furai do. ကကြီး လများကို át ókkolóre, အစဉ် nitti, ထားရမည် raká foribó. Tóile kual mazé ki diba? Kual mazé စိတ်ချမ်းစွာ။ Kual mazé ki óibo? စိတ်ချမ်းစွာ။ စ နငယ် စဲ့ ဝေစနလုံးပေါင်း စံ၊ ရကောက် ဟထု ငစဲ့ ဝေစနလုံးပေါင်း ချမ်း။ စိတ်ချမ်း စလုံး ဝဆွဲ ချ စွာ စိတ်ချမ်းစွာ။ ခခွေး အိပ်ရာဝင်ချိန်တွင် bisánat zaibar cót, လက် át, မမေ့နှင့် forái no felaiyó. Tóile kual mazé ki diba? Kual mazé óibo dé သဝေထိုး ဆလိန် ငယ် ဝေစနလုံးပေါင်း သ့။ Dui bolla hoódde. Bisánat zaite át duwa forái no felaiyó hoódde. Toi kual mazé ki diba? သဝေထိုး ဆလိန် ငယ် ဝေစနလုံးပေါင်း သ့။ Bade ဂငယ် saiyum. ဂငယ်။ ညစ်ပတ်သော လက်ဖြင့် hosora áte, ခုတ်လျှင် uñçile, ကွက်လပ် ဖြစ်တတ်သည်။ Ó. Tóile kual mazé ki diba? Kual mazé diya foribó dé အနာ။ အ ရေ အ၊ နငယ် ချ နာ။ အနာ။ Ótfai one? Kual mazé diya foribó dé အရေ အ၊ နငယ် ချ နာ၊ အနာ။ Tóile aijjar sobok ibá eddúrot mazé céc gorí. arek sobok loiyóre házir óiyum. Toi zetará subscribe nogoró, ítara subscribe goijjó, zetará like nogoró, ítara like goijjó, ar zetará share nogoró, ítara share goijjó. Yarin baiththá baiththá óibo sobok, yarin agor dóilla dúr lamba noóibo. Tóile eddúre céc gorí. Assalamu alaikum wa rahmatullahi wa barakatuhu.